veva men. Kawl holh in nan thiam lo zongah khan Lai holh in hal khawh si. Ka hin Kawl holh in kan in leh piak khawh hna. Tampi kan i lawm. မင်္ဂလာပါနိုင်ငံတော်အတိုင်ပင်ခံပုဂ္ဂိုလ်ကိုကျွန်တော်အဲတခုတောင်းဆိုချင်ပါတယ်ကျွန်တော်ကျွန်တော်နာမည်ဦးလန်မောင်စုဖြစ်ပါတယ်ချင်းမြတ်သားပါတီဥက္ကဋ္ဌပါကျွန်တော်တောင်းဆိုချင်တာ NCA စာချုပ်၃နှစ်မြောက်နိုင်ငံတော်အကြီးအကဲတွေတွေ့ဆုံပွဲမှာတပ်မတော်ကာကွယ်ရေးဦးစီးချုပ်ချုပ်မှုချင်းမင်းအောင်ကသူကပြောပါတယ်တိုင်းနဲ့ပြည်နယ်ဝန်ကြီးချုပ်တွေကိုတိုင်းနဲ့ပြည်နယ်တော်ကိုလည်းအများစုမေးပြင်ရွေးချယ်ဖို့စဉ်းစားသင့်တယ်လို့ထည့်သွင်းပြောထားပါတယ်အဲ့ဒါကိုကျွန်တော်တို့တိုင်းသားတွေကဖယ်ဒရယ်တောင်းဆိုတဲ့မူပေါ်မှာတစ်ချက်အပါဝင်ဖြစ်ပါတယ်အဲ့ဒါလေးကိုတပ်မတော်ကနေဖွင့်ပေးတဲ့အချိန်မှာစဉ်းစားပေးလို့အမြန်ဆုံးစဉ်းစားပေးလို့ရနိုင်မလားလို့အဲ့ဒါလေးကိုပြပြတောင်းဆိုချင်ပါတယ်ကျေးဇူးတင်ပါတယ် ကျွန်တော်ပြောပြသားပြောရမယ်ဆိုလို့ရှိရင်နိုင်ငံတနိုင်ငံမှာဆိုလို့ရှိရင်သူ့ရဲ့တာဝန်နဲ့သူ့ရဲ့ဝတ္တရားနဲ့အားလုံးအသီးသီးရှိပါတယ်အဲ့တော့ဥပဒေတွေပြုရေးဆိုတာဥပဒေပြုဖြစ်တဲ့လွှတ်တော်နဲ့သက်ဆိုင်တဲ့ကိစ္စဖြစ်ပါတယ်ဒါကတပ်မတော်နဲ့ကိုင်တဲ့ဒီသက်ဆိုင်တဲ့ကိစ္စလည်းမဟုတ်ဘူးနောက်ပြီးတော့ပြည်ထောင်စုအစိုးရနဲ့သက်ဆိုင်တဲ့ကိစ္စလည်းမဟုတ်ဘူးတကယ်ကြတော့ဒီဥပဒေပြောင်းလဲခြင်းဥပဒေတစ်ခုကိုပြဋ္ဌာန်းခြင်းဆိုတာဟာလွှတ်တော်နဲ့သက်ဆိုင်တဲ့ကိစ္စပါဒါကြောင့်မလို့လွှတ်တော်နဲ့ဆိုင်တဲ့ကိစ္စကိုလွှတ်တော်ကနေတစ်ဆင့်ကျမတို့ဆောင်းဆွဲရမှာဖြစ်ပါတယ်တခြားပြောချင်တာများရှိပါသေးလားမေးချင်တာများရှိပါသေးလား Kawl holh in thiam lo zongah Lai holh in hal khawh si. Ka zongah hin leh piak khawh kan in zuam hna lai. Kan i lawm. Kawl holh kan thiam lo zongah Lai holh in hal khawh si.